ບ້ານຂອງຄຸນມີສ່ວນປະກອບຂອງໄມ້ຢູ່ປະມານ 40%. ໄມ້ຄືອາຫານທີ່ປລວກໂປດປານ. ແຕ່ຈິງໆແລ້ວ ສິ່ງທີ່ປລວກໂປດປານທີ່ສຸດຄືເຊລລູໂລສ ຊຶ່ງເປັນສ່ວນປະກອບຫຼັກຂອງໄມ້ ແລະ ທຸກວັນນີ້ເຊລລູໂລສຍັງເປັນວັດຖຸດິບທີ່ນຳໄປຜະລິດເປັນສິ່ງຂອງຕ່າງໆພາຍໃນບ້ານ ເຊັ່ນ ມ່ານ, ໂຊຟາ, ຝາເພດານ, ພື້ນຕ່າງໆ. 90% ຂອງປລວກທີ່ເຂົ້າມາກັດກິນສິ່ງຕ່າງໆໃນບ້ານຂອງຄຸນນັ້ນ ເປັນປລວກຊະນິດທຳລັງຢູ່ໃຕ້ດິນ, ຊຶ່ງໃນສະພາວະປົກກະຕິ ເຮົາໄມ່ສາມາດມອງເຫັນລັງຂອງມັນໄດ້. ໂດຍປລວກສາມາດເດີນຜ່ານຮອຍແຍກເລັກໆຂະໜາດພຽງ 0.3 ມິລລິເມດ ເຂົ້າມາກັດກິນສິ່ງຕ່າງໆໃນບ້ານ ແລະ ທຳໃຫ້ເກີດຄວາມເສຍຫາຍ, ຈົນບາງຄັ້ງຄວາມເສຍຫາຍທີ່ເກີດຂຶ້ນນັ້ນ ອາດໄມ່ສາມາດສ້ອມແຊມ ຫຼື ນຳກັບມາໃຊ້ໃໝ່ໄດ້ອີກເລີຍ. ການກຳຈັດປລວກໂດຍທົ່ວໄປ ເຮົາມັກໃຊ້ຢາຂ້າມະແລງພົ່ນ, ແຕ່ການພົ່ນຢາຂ້າມະແລງນັ້ນ ສານເຄມີຈະຕົກຄ້າງຢູ່ໃນອາກາດພາຍໃນຕົວບ້ານ, ຊຶ່ງອາດກໍ່ໃຫ້ເກີດອັນຕະລາຍຕໍ່ຄົນ ແລະ ສັດລ້ຽງ. ການພົ່ນຢາຂ້າມະແລງເປັນວິທີທີ່ສະດວກ ແລະ ສາມາດທຳໄດ້ໃນທັນທີ. ຈາກນັ້ນເຮົາຈະເຫັນປລວກທີ່ໂດນຢາພົ່ນຕາຍໃນທັນທີ. ແລ້ວປລວກທີ່ເຫຼືອລະ? ປລວກທີ່ເຫຼືອຈະຍ້ອນກັບໄປຍັງລັງຂອງມັນ ແລະ ຍັງຄົງອາໄສຢູ່ໃນບໍລິເວນບ້ານຂອງຄຸນ. ແຕ່ພວກມັນຈະປ່ຽນເປົ້າໝາຍໄປທຳລາຍຈຸດອື່ນຂອງບ້ານແທນ. ດັ່ງນັ້ນຈຶ່ງມີວິທີກຳຈັດປລວກທີ່ເຫັນຜົນ 100% ສາມາດເຂົ້າເຖິງລັງປລວກ ແລະ ປອດໄພທີ່ສຸດ. ນັ້ນຄືລະບົບເຫຍື່ອກຳຈັດປວກ. ລະບົບເຫຍື່ອກຳຈັດປວກຄືການນຳເຊລລູໂລສປະສົມກັບສານຢັບຢັ້ງການຈະເລີນເຕີບໂຕ, ຊຶ່ງສານຊະນິດນີ້ມີຄວາມເປັນພິດນ້ອຍກວ່າເກືອທີ່ເຮົາໃຊ້ໃນການປຸງອາຫານ. ແນ່ນອນວ່າໄມ່ເປັນອັນຕະລາຍຕໍ່ມະນຸດ. ກ່າວຄື ເຊລລູໂລສບວກກັບສານຢັບຢັ້ງການຈະເລີນເຕີບໂຕ ເທົ່າກັບເຫຍື່ອຊັ້ນຢ້ຽມ. ຊຶ່ງວິທີການກໍຄື ໜຶ່ງ ສະຖານີກຳຈັດປລວກຈະຖືກນຳໄປຕິດບໍລິເວນທີ່ພົບປລວກ ຫຼື ສອງ ສະຖານີກຳຈັດປລວກຈະຖືກຝັງໄວ້ລອບໆບ້ານເພື່ອເປັນການປ້ອງກັນ. ເມື່ອປລວກເຂົ້າມາໃນສະຖານີເຫຍື່ອແລ້ວ, ເຫຍື່ອຊັ້ນຢ້ຽມຈະຖືກເຕີມລົງໄປໃນສະຖານີ. ຈາກນັ້ນປລວກຈະເລີ່ມກິນເຫຍື່ອ ແລະ ນຳກັບໄປທີ່ລັງຂອງມັນ. ປລວກເປັນມະແລງທີ່ມີການແບ່ງໜ້າທີ່ຢ່າງຊັດເຈນ. ປລວກງານທຳໜ້າທີ່ນຳອາຫານທີ່ຖືກຍ່ອຍຈາກທາງເດີນອາຫານ ຂັບອອກທາງປາກ ຫຼື ທະວານໜັກ ເພື່ອປ້ອນເປັນອາຫານແກ່ປລວກຕົວອ່ອນ, ລາຊາປລວກ, ລາຊິນີປລວກ ແລະ ປລວກທະຫານ. ຊຶ່ງປລວກເຫຼົ່ານີ້ປຽບສະເໝືອນເດັກທາລົກທີ່ໄມ່ສາມາດດູແລຕົວເອງໄດ້. ເມື່ອເຫຍື່ອຖືກປ້ອນ, ປລວກທັງໝົດນີ້ຈະຄ່ອຍໆຕາຍລົງໄປໃນທີ່ສຸດ ພາຍໃນໄລຍະເວລາໄມ່ເກີນ 60 ວັນ. ລະບົບເຫຍື່ອກຳຈັດປລວກຊ່ວຍປົກປ້ອງບ້ານຂອງຄຸນ ແລະ ຈັດການປລວກໄມ່ໃຫ້ມາກວນໃຈພາຍໃນບ້ານຂອງຄຸນອີກຕໍ່ໄປ.